ܒܕܪܝܐ ܝܘܢ ܫܠܡܐ ܩܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܐ ܝܘܢ ܓܘܢܣܘܢ ܗܘܪܡܙ. ܐܘܓܪܬ ܩܐ ܫܒܬܐ ܕܥܒܝܪܐ ܗܘܡܙܡ ܠܢ ܓܘ ܕܗܝ ܚܙܘܐ ܒܣ ܕcredit ܗܘܡܙܡ ܠܢ، ܘܐܕܝܘܡ ܗܢܐ continue ܒܬ ܥܒܕܚ ܠܗ، ܒܗܡܙܡܚ ܒܘܫ in details، ܩܕ ܡܘܕܝ ܡܨܚ credit card ܡܦܠܚܚ ܠܗ ܐܘܓܪܬ ܩܕ ܡܨܚ ܝܘܬܪܢܐ ܫܩܠܚ ܡܢܗ. ܪܒܐ ܥܕܢܐ ܐܝܬ ܠܝ client ܩܕ ܐܡܪܝ ܐܢܐ ܐܚܢܢ ܠܝܬ ܠܢ credit ܝܐ ܠܐ ܒܥܝܚ credit، ܐܨܠܢ credit ܩܡܘܕܝ ܝܠܗ؟ Credit ܗܡܫܐ ܠܙܡ ܝܠܗ. ܐܚܢܢ credit card ܡܦܠܘܚܚ ܓܘ ܕܘܟܢ̈ܐ، ܠܐ ܝܒܐ ܠܐ ܝܒܐ ܡܦܠܘܚܚ، ܐܝܢܐ for example، ܒܥܝܚ ܒܝܬܐ ܙܒܢܚ، ܠܐ ܡܨܚ cash ܙܒܢܚ ܠܗ، ܪܒܐ ܚܕܟܡܐ ܐܢܫ̈ܐ ܐܝܬܢ ܩܕ ܡܨܝ cash ܙܒܢܝ ܠܗ، ܝܐ ܡܫܝܢܐ ܒܥܝܚ ܙܒܢܚ. ܥܕܢܐ ܕܒܥܝܚ loan ܫܩܠܚ، ܐܢ credit card ܩܕ ܐܝܬ ܠܢ، ܐܢ ܒܗܝܪܝ ܩܕ ܐܚܢܢ ܡܨܚ ܒܘܫ ܨܦܝܝ rate ܗܘܝ ܠܢ. ܒܘܬ ܕܐܝܐ ܐܚܢܢ ܓܪܓ ܗܡܫܐ ܗܙܪ ܗܘܚ credit history ܝܢ ܗܘܝܢܝ ܬܡܐ، ܩܕ ܥܕܢܐ ܕܠܙܡ ܝܠܗ ܡܨܚ ܡܦܠܚܚ ܠܗ. ܚܕ ܒܘܩܪܐ ܩܕ ܗܡܫܐ ܦܝܫ ܒܐܬܝܐ ܝܠܗ، ܐܢܫ̈ܐ ܒܩܘܪܐ ܝܢܐ ܐܠܗ ܩܕ، okay، ܐܚܢܢ ܟܠ ܝܪܚܐ credit card bill ܒܐܬܝܐ ܝܠܗ، pay ܥܒܕܘܚ، ܚܕ interest ܠܐ ܚܝܒܐ ܩܐ ܕܐܢ credit card، ܒܣ ܐܢ credit card company ܩܡܘ ܩܐ ܕܝܢ credit ܝܗܒܢܐ؟ For sure، ܠܐ ܝܢܐ ܦܝܫܐ ܡܬܠ ܕܐܢ ܓܢܝܒܐ ܕܝܢ، ܐܢ credit card company business ܥܒܕܢܐ. Even ܐܚܢܢ ܗܘܚ ܟܠ ܝܪܚܐ credit card payment on time ܝܗܒܘ، interest ܠܐ ܗܘܚ ܝܗܒܐ، ܐܝܢܐ ܐܢ business ܥܒܕܢܐ. ܡܘܕܝ business ܥܒܕܢܐ؟ ܐܚܢܢ ܒܫܚ ܕܘܟܢ̈ܐ، ܒܫܚ Target، ܒܫܚ Best Buy، ܒܫܚ Costco، ܐܝܟܐ ܕܒܪܚܫܚ. ܐܢ credit card ܒܓܪܫܘܟ، ܐܝ credit company ܩܐ ܕܗܝ merchant، ܩܐ ܕܗܝ ܕܘܟܢܐ، 3%، 4%، 5%، depend on merchant، charge ܥܒܕܐ ܝܠܗ. ܐܢܝ ܙܘܙ̈ܐ ܡܢ ܬܡܐ ܦܠܘܛܐ ܝܢܐ. On top of ܕܐܝܐ، ܙܘܕܐ ܡܢ ܕܐܝܐ ܝܠܗ، ܥܕܢܐ ܕܩܕ ܐܚܬܘܢ credit card، ܩܕ credit card ܗܘܝܘܟܘܢ ܠܗ، credit card company information ܕܝܘܟܘܢ ܐܝܬ ܠܗ. ܫܡܘܟܘܢ ܐܝܬ ܠܗ، email address ܘܟܘܢ ܐܝܬ ܠܗ، address ܕܒܝܬܘܟܘܢ ܐܝܬ ܠܗ، social security ܘܟܘܢ ܐܝܬ ܠܗ. ܒܕܐܢܝ information ܐܢܝ business ܥܒܕܢܐ، ܐܢܝ ܐܝܬ ܠܗܘܢ business partner ܩܕ ܐܢܝ information share ܥܒܕܐ ܝܢܐ ܘܙܘܙ̈ܐ ܦܠܘܛܐ ܝܢܐ. On top of ܕܐܝܐ، ܥܕܢܐ ܕܩܕ ܐܚܬܘܢ ܕܐ credit card pay off ܠܐ ܝܬܘܢ ܥܒܕܐ، ܐܢܝ credit card company ܡܢܘܟܘܢ interest ܒܫܩܠܐ ܝܢܐ. ܐܗܐ ܙܘܪܐ ܐܢܝ ܒܫܘܪܐ ܝܢܐ ܙܘܙ̈ܐ ܦܠܛܝ ܡܢܘܟܘܢ. ܐܢܐ try ܒܬ ܥܒܕܢ ܩܕ ܓܘ ܟܠ ܚܙܘܐ ܩܕ ܗܘܝ ܠܢ ܚܕ ܐܢܐ tip ܬܢܢܘܟܘܢ ܩܕ ܡܨܝܬܘܢ ܡܦܠܚܝܬܘܢ ܠܗ. Tip ܕܐܕܝܘܡ ܝܠܗ credit card ܩܕ ܐܝܬ ܠܢ، interest rate ܐܝܬ ܠܗܘܢ، APR ܐܝܬ ܠܗܘܢ. ܣܗܡܐ ܙܘܕܐ ܕܐܢܝ credit card APR ܠܐ ܝܠܗ fix، ܟܐ ܫܚܠܦܐ. Based on index ܝܠܗ، ܟܐ ܫܚܠܦܐ، ܟܐ ܝܣܩܐ ܘܟܐ ܨܠܝܐ. Tip ܕܐܕܝܘܡ ܐܠܗ ܩܕ ܐܕܝܐ ܐܚܬܢ، ܩܕ ܛܘܦܣܐ ܐܝܬ ܠܢ ܕܝܢܐ ܥܠ credit card، ܘܐܗܐ credit company، 5000، 10000، whatever ܝܠܗ ܕܝܢܐ ܐܝܬ ܠܢ. ܐܗܐ credit company ܩܐ ܕܝܢ notice ܝܗܒܠܗ ܩܕ ܝܪܚܐ ܕܒܐܬܝܐ ܝܠܗ interest rate ܡܢܕܝ ܕܐܗܐ credit card ܒܬ ܡܙܝܕܝ ܠܗ. ܗܘ ܫܘܩܐ ܟܐ ܡܨܚ ܥܒܕܚ ܠܗ، ܟܐ ܡܨܚ ܙܐ ܡܚܚ ܠܗܘܢ، ܬܢܚ ܐܚܬܘܢ ܠܐ ܒܥܝܚ ܐܚܬܘܢ ܡܙܝܕܝܬܘܢ ܠܗ. ܘcredit card company ܟܐ ܡܨܐ ܬܢܝܐ ܠܗ ܐܚܬܢ ܒܬ ܡܙܝܕܚ ܠܗ، ܝܐ ܩܒܠܐ ܠܐ ܡܙܝܕܐ ܠܗ. ܐܝܢܐ ܟܐ ܡܨܐ ܕܐ ܟܪܬܘܟܘܢ ܕܘܪܐ ܠܗ. ܐܝܢܐ ܗܘ ܫܘܠܐ ܩܕ ܟܐ ܡܨܝܬܘܢ ܥܒܕܝܬܘܢ، ܬܢܝܬܘܢ ܐܚܬܘܢ ܠܐ ܒܥܝܚ ܩܒܠܚ ܠܗ rate ܡܙܝܕܬܘ. ܐܢ ܐܢܝ even ܟܪܬܘܟܘܢ ܕܕܘܪܝ ܠܗ، based on CARD Act ܩܕ pass ܗܘܝܬ ܠܗ ܓܘ Senate، ܟܐ ܡܨܝܬܘܢ 5 ܫܢ̈ܐ ܥܕܢܐ ܒܝܗܒܝ ܠܘܟܘܢ ܩܕ ܡܨܝܬܘܢ ܐܗܐ ܕܝܢܘܟܘܢ pay ܥܒܕܝܬܘܢ ܠܗ ܩܬܗ. 5 ܫܢ̈ܐ ܒܕܗܝ interest ܕܐܠܬܚ. ܝܐ ܥܕܢܐ ܝܗܒܝ ܠܘܟܘܢ ܩܕ ܡܨܝܬܘܢ ܐܗܐ ܕܝܢܘܟܘܢ pay ܥܒܕܝܬܘܢ ܠܗ. ܐܝ subject ܐܚܪܬܐ ܩܕ ܗܡܙܡܚ ܐܕܝܘܡ ܒܣܘ، bill credit card ܐܚܢܢ ܣܗܡܐ ܙܘܕܐ ܓܘ mail ܒܐܬܝܐ ܝܢܐ، mail ܦܬܚܘܬܘܢ ܟܠ ܝܪܚܐ bill ܗܘܝܐ ܝܢܐ ܐܬܝܐ، ܐܕܝܐ ܚܕ ܝܪܚܐ ܒܚܙܝܬܘܢ bill ܠܐ ܝܠܗ ܒܐܬܝܐ ܩܬܘܟܘܢ. It doesn't mean ܐܢ bill ܠܐ ܝܠܗ ܡܛܝܬܐ ܒܐܝܕܘܟܘܢ، ܐܚܬܘܢ ܠܐ ܝܬܘܢ responsible ܩܐ ܕܗܝ bill. ܐܚܬܘܢ ܓܪܓ follow up ܥܒܕܝܬܘܢ ܡܢ credit card company. ܩܕ ܙܐ ܡܚܝܬܘܢ ܩܬܗ ܬܢܝܬܘܢ bill ܠܐ ܝܠܗ ܡܛܝܬܐ، ܡܘܕܝ pay ܥܒܕܚ ܠܗ. ܡܢ ܡܢ ܬܢܝܬܐ ܥܒܕܢ ܩܕ important ܝܠܗ ܐܚܬܘܢ responsible. Even bill ܠܐ ܝܠܗ ܡܛܝܬܐ ܒܐܝܕܘܟܘܢ، ܐܝܐ payment ܓܪܓ ܝܗܒܝܬܘܢ ܠܗ، especially a minimum payment ܓܪܓ ܝܗܒܝܬܘܢ ܠܗ، otherwise penalized ܗܘܝܬܘܢ، charge ܥܒܕܝ ܠܘܟܘܢ late fee ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܟܐ ܡܨܝ ܩܡܝܡܝ. Subject ܐܚܪܬܐ ܩܕ ܐܕܝܘܡ ܒܗܡܙܡܚ ܒܣܘ ܝܠܗ joint account versus authorized user. Credit card، ܐܚܬܘܢ apply ܥܒܕܝܬܘܢ ܚܕ credit card ܒܐܬܝܘܟܘܢ ܝܠܗ، ܡܦܠܘܚܐ ܝܬܘܢ، ܐܕܝܐ especially ܐܢ ܐܝܬܠܘܟܘܢ ܚܕ ܐܢܐ teenager ܒܝܬܐ، ܚܘܒ، teenager ܒܥܝܐ ܝܠܗ credit ܘܙܪܙ ܠܗ. ܡܢ ܚܕ ܕܘܟܬܐ ܓܪܓ ܫܪܐ. The best ܕܘܟܬܐ ܩܕ ܟܐ ܫܪܐ، ܐܝܐ ܝܠܗ ܩܕ ܐܚܬܘܢ ܥܒܕܝܬܘܢ authorized user، ܙܝܓܐ ܡܚܝܬܘܢ ܩܐ credit company، ܬܢܝܬܘܢ مثلا ܒܥܝܚ ܡܙܝܕܚ ܠܗ، ܝܐ online ܥܒܕܝܬܘܢ ܠܗ، ܟܐ ܡܨܝܬܘܢ ܡܙܝܕܝܬܘܢ ܠܗ as authorized user. So، ܡܢ credit ܩܕ ܐܚܬܘܢ ܐܝܬܠܘܟܘܢ automatically transfer ܗܘܝܐ ܝܠܗ ܩܐ ܕܗܘ ܐܢܫܐ ܐܚܪܢܐ، ܘܐܢܝ ܟܐ ܡܨܝ ܡܦܠܚܝ ܠܗ credit. History ܕܝܘܟܘܢ transfer ܗܘܝܐ ܝܠܗ ܩܬܗ، ܘܠܙܡ ܠܐ ܝܠܗ ܣܦܪܝ، ܝܥܢܝ teenager ܬܪܝ ܫܢ̈ܐ ܬܠܬ ܫܢ̈ܐ ܣܦܪܝ ܩܕ ܡܨܝ credit ܙܪܙܝ ܠܗ. ܡܘܕܝ ܬܦܘܬ ܐܝܬܠܗ joint account ܡܢ authorized user؟ ܬܪܝ ܡܢܕܝܢ̈ܐ ܦܪ̈ܝܫܐ ܝܢܐ. ܥܕܢܐ ܕ joint account ܗܘܝܐ ܝܠܗ، ܬܪܘܝ ܐܢܫ̈ܐ ܝܢܐ responsible ܩܐ payment. ܬܪܘܝ ܐܢܫ̈ܐ ܓܪܓ payment ܝܗܒܝ ܠܗ، ܐܢ ܠܐ ܝܗܒܝ ܠܗ ܩܐ ܬܪܘܝ problem ܕܘܝܐ. ܐܝܢܐ ܥܕܢܐ ܕ authorized user ܗܘܝܐ ܝܠܗ، ܘܐܢܫܐ ܩܕ ܝܠܗ authorized user فقط ܟܐ ܡܨܐ credit ܡܦܠܚ ܠܗ، ܠܝܬ ܠܗ ܚܕ responsibility، ܘܠܐ ܡܨܐ ܚܕ ܫܘܚܠܦܐ ܡܝܬܐ ܓܘ ܕܗܘ credit card. ܐܢ ܐܚܬܘܢ ܗܘܝܬܘܢ credit card ܕܝܘܟܘܢ ܬܘܠܩܘ، ܝܐ ܚܕ ܐܢܫܐ ܗܘܐ ܡܘܦܠܚܘ، ܠܐ ܝܬܘܢ responsible ܩܕ pay ܥܒܕܝܬܘܢ ܠܗ. ܝܪ ܙܝܓܐ ܡܚܝܬܘܢ ܩܐ credit card، ܬܢܝܬܘܢ ܐܗܐ card ܬܠܝܩ ܠܗ، ܐܢܝ card ܕܘܪܝ ܠܗ، ܐܚܪܢ ܠܐ ܫܒܩܝ ܡܦܠܚܝ ܠܗ. ܐܝܢܐ ܡܢ ܩܕܡ ܙܝܓܐ ܡܚܝܬܘܢ، ܐܢ ܗܘܝ ܡܘܦܠܚܘ، ܐܚܬܘܢ ܝܬܘܢ responsible up to 50 ܕܘܠܪ̈ܐ ܩܕ ܐܗܐ ܗܢܐ pay ܥܒܕܝܬܘܢ. ܡܢ ܕܐܝܐ ܙܘܕܐ ܠܐ ܝܬܘܢ responsible. ܐܗܐ ܗܢܐ ܝܠܗ ܓܘ Fair Credit Billing Act pass ܗܘܝܬܐ ܝܠܗ، ܩܕ ܐܚܬܘܢ only ܝܬܘܢ responsible ܩܐ 50 ܕܘܠܪ̈ܐ. ܐܝܢܐ ܪܒܐ ܡܢ credit card ܕܐܝ ܕܐ charge ܠܐ ܝܢܐ ܥܒܕܘ، ܐܢ ܗܘܝܬܘܢ ܦܘܟܪܐ ܪܒܐ، ܝܥܢܝ bill ܡܢ credit card ܐܦܝܪ ܩܕ ܒܐܬܝܐ ܝܢܐ، ܥܠ ܐܝܟ ܕܝܢܐ $0 liability. ܐܝܐ basically ܐܝܐ 50 ܕܘܠܪ̈ܐ ܗܘܝ ܥܒܕܘ ܝܢܐ، ܠܐ ܝܠܗ ܚܕ big deal. ܚܕ tip ܐܚܪܬܐ ܩܕ ܩܐ ܐܕܝܘܡ ܝܠܗ، ܒܣ ܕ email phishing ܝܠܗ، ܩܕ ܐܕܝܘܡ ܪܒܐ ܩܘܘܡܐ ܝܠܗ، ܟܠ ܝܘܡ ܩܘܘܡܐ ܝܠܗ. Credit card company ܩܐ ܕܝܘܟܘܢ email ܠܐ ܡܚܝ information ܛܠܒܝ. Credit card company ܟܠ information ܕܝܘܟܘܢ ܐܝܬܠܗܘܢ. ܐܢ ܗܘܝ ܠܗܘܢ problem، ܙܝܓܐ ܒܬ ܡܚܝ ܠܘܟܘܢ. Even ܙܝܓܐ ܕܡܚܝ ܠܗܘܢ ܩܬܘܟܘܢ، ܐܢ ܡܢ ܚܕ number ܠܐ ܝܠܗ ܩܕ ܒܪ credit card ܝܠܗ، ܩܛܝܡܘܢ ܠܗ، ܓܢܘܟܘܢ ܙܝܓܐ ܡܚܝܡܘܢ. ܟܘܢ ܪܒܐ ܗܕܟܐ phishing ܥܒܕܐ ܝܢܐ ܩܕ information ܡܫܩܠܐ ܝܢܐ ܘܒܫܘܪܐ ܝܢܐ ܙܘܙ̈ܐ ܕܐܢܫ̈ܐ ܫܩܠܝ ܠܗܘܢ. ܐܢ ܦܣ ܡܢ ܚܕ credit card ܩܬܘܟܘܢ ܙܝܓܐ ܡܚܝ ܠܗܘܢ، ܩܬ ܬܝܡܘܢ ܩܛܝܡܘܢ ܠܗ، ܐܚܬܘܢ ܡܚܚ ܠܘܟܘܢ ܙܝܓܐ. ܘܒܪ credit card ܕܝܘܟܘܢ ܐܝܬܢ ܚܕ ܐܢܐ number، ܥܠ ܕܗܝ number ܙܝܓܐ ܡܚܝܡܘܢ، ܐܢܝ ܟܐ ܡܨܝ take care ܥܒܕܝ ܡܢ ܡܣܠܐ. ܐܗܐ ܝܠܗ ܡܢ ܟܠܗ safe ܐܘܪܚܐ ܩܕ ܟܐ ܡܨܝܬܘܢ ܐܗܐ ܡܣܠܐ ܨܦܝܬܘܢ. ܒܕܪܝܢ ܫܠܡܐ ܥܠ ܒܢܝ̈ ܐܘܡܬܝ ܡܘܚܒ̈ܐ، ܐܢܐ ܐܝܘܢ ܓܘܢܣܘܢ ܗܘܪܡܙ. ܓܘ ܕܐܗܐ ܚܘܪܙܐ ܩܕ ܗܘܐ ܠܢ ܒܬ ܗܡܙܡܚ ܒܣ ܕ credit loan ܡܢ finance. ܒܣ ܕ credit ܗܡܙܘܡܐ ܡܘܕܝ ܫܪܚ ܗܘܐ ܠܢ credit، ܡܘܕܝ ܐܢ ܐܝܬܠܢ ܨܦܝܝ credit ܚܡܚ ܠܗ ܨܦܝܝ، ܐܢ ܐܝܬܠܢ ܚܪܒܐ credit ܡܘܕܝ ܫܚܠܦܚ ܠܗ ܥܒܕܚ ܠܗ ܨܦܝܝ credit ܩܕ ܡܨܚ ܡܢܗ ܡܦܠܚܚ. ܒܣ ܕ loan ܒܗܡܙܡܚ، ܐܝܬܢ ܦܪ̈ܝܫܐ ܦܪ̈ܝܫܐ loan ܩܕ ܐܝܬܢ ܐܕܝܐ، ܗܡܙܡܚ ܩܕ ܐܝܡܢܝ ܡܨܚ ܦܪܫܚ ܠܗ ܩܕ ܗܘ ܨܦܝܝ loan ܡܨܚ ܩܐ ܓܢܢ ܫܩܠܚ. ܒܚܬ ܕfinance ܗܡܙܡܚ، ܩܕ ܒܕܗܘ ܙܘܙ̈ܐ ܕܦܠܘܛܚ، ܒܕܗܘ income ܕܩܕ ܐܝܬܠܢ، ܡܘܕܝ ܐܢܨܚ ܚܝܘܬܢ ܡܪܝܙܚ ܠܗ، ܩܕ ܗܘܝ ܠܢ ܚܕܐ ܚܝܘܬܐ ܡܢܬܝܢܬܐ. ܐܝܬܠܝ ܗܝܒܝ ܩܕ ܐܗܐ ܚܘܪܙܐ ܕܗܘܐ ܡܢܬܝܢܐ ܘܫܩܠܝܬܘܢ ܝܘܬܪܢܐ. ܚܙܚ ܠܘܟܘܢ ܒܨܠܝܘܬܐ. ܓܘ ܚܙܘܐ ܕܥܒܪܗ ܐܚܬܢ ܗܘܡܙܡ ܠܢ ܒܚܬ ܕcredit score. ܐܕܝܐ ܚܕܟܡܐ ܒܘܫ in details ܗܡܙܡܚ. ܗܝ ܥܕܢܬܐ ܕܐܚܬܘܢ apply ܥܒܕܝܬܘܢ، ܝܢ ܚܕ company information ܕܝܘܟܘܢ ܡܢ credit card company ܒܫܩܠܐ ܝܠܗ، ܩܐ ܕܐܗܐ ܫܘܠܐ ܟܐ ܬܢܝ inquiries. ܬܪܝ ܙܘܪ̈ܐ inquiries ܐܝܬܠܢ. ܚܕ ܝܠܗ soft inquiry، ܚܕ ܝܠܗ hard inquiry. Soft inquiry ܝܠܗ ܩܕ ܐܚܬܘܢ apply ܠܐ ܝܬܘܢ ܥܒܝܕܐ ܩܐ ܚܕ loan. ܚܕ company ܐܚܪܬܐ ܒܐܬܝܐ ܝܠܗ information ܕܝܘܟܘܢ ܡܢ ܕܐܗܐ credit company ܒܫܩܠܐ ܝܠܗ، ܝܢ ܐܚܬܘܢ ܓܢܘܟܘܢ credit ܕܓܢܘܟܘܢ ܓܫܘܩܘܬܘܢ. ܐܝܐ ܝܠܗ soft inquiry. ܨܦܝܘܬܗ ܝܠܗ ܩܕ soft inquiry credit scoreܘܟܘܢ ܠܐ ܡܨܠܝܐ ܠܗ. ܐܝܢܐ hard inquiry، ܗܝ ܥܕܢܬܐ ܒܐܬܝܐ ܝܠܗ ܩܕ ܐܚܬܘܢ apply ܥܒܕܝܬܘܢ ܩܐ ܚܕ loan، ܩܐ ܚܕ credit، ܐܗܐ ܗܢܐ hard inquiry ܗܘܝܐ ܝܠܗ، creditܘܟܘܢ ܒܬ ܨܠܝܐ، ܗܕܐ depend ܥܠ credit history ܕܩܕ ܐܝܬܠܘܟܘܢ، ܚܕ مقدار ܒܨܠܝܐ creditܘܟܘܢ. ܘܐܝ ܡܣܠܐ ܐܚܪܬܐ ܩܕ ܝܠܗ ܐܗܐ hard inquiry ܬܪܝ ܫܢ̈ܐ ܒܬ ܦܝܫܐ ܓܘ credit historyܘܟܘܢ. ܒܬ ܡܚܙܝܐ ܩܕ ܐܚܬܘܢ apply ܥܒܝܕܝܬܘܢ. ܒܣ ܗܕܟܐ ܠܐ ܝܥܢܝ ܩܕ ܐܚܬܘܢ ܟܠ ܝܪܚܐ، ܟܠ ܬܪܝ ܝܪ̈ܚܐ ܚܕ ܒܥܝܬܘܢ ܚܕ credit card apply ܥܒܕܝܬܘܢ ܝܢ ܚܕ loan ܫܩܠܝܬܘܢ، credit scoreܘܟܘܢ ܨܠܝܐ. ܟܘ ܡܢ ܬܠܬܐ ܥܕܢܐ، ܓܘ ܟܠ ܬܪܝ ܫܢ̈ܐ ܡܢ ܬܠܬܐ ܥܕܢܐ ܒܘܫ ܙܘܕܐ credit inquiry ܗܘܝܐ ܝܠܗ، credit ܫܪܘܝܐ ܝܠܗ hit ܗܘܝܐ. ܓܘ ܕܗܝ ܚܙܘܐ ܕܫܒܬܐ ܕܥܒܪܗ ܐܚܬܢ ܗܘܡܙܡ ܠܢ ܒܚܬ ܕpayment history. ܩܕ on time ܝܗܒܝܬܘܢ ܠܗ paymentܘܟܘܢ، ܥܠ due date ܝܗܒܝܬܘܢ ܠܗ، ܐܕܝܘܡ ܒܚܬ ܕܗܡܙܡܚ ܩܕ ܒܚܬ ܕutilization ܗܡܙܡܚ. Utilization basically ܐܠܗ ܩܕ ܐܚܬܘܢ ܚܕ credit card ܩܕ ܗܘܝܐ ܠܘܟܘܢ ܠܗ، ܐܗܐ credit card ܐܝܬ ܠܗ ܚܕ ܥܕܢܐ limit. ܗܕܐ ܝܠܗ 2000، 5000، 10000. ܐܚܬܘܢ، for example، limitܘܟܘܢ ܝܠܗ 10000. ܐܚܬܘܢ ܒܐܬܝܐ ܝܬܘܢ 2000 ܡܦܠܘܚܐ ܝܬܘܢ. Basically utilization ܕܝܘܟܘܢ ܝܠܗ 20%. ܝܥܢܝ ܗܝ balance ܕܩܕ ܐܝܬ ܠܘܟܘܢ، divide ܗܘܝܐ ܝܠܗ ܥܠ credit limit، ܐܝܐ ܗܘܝܐ ܝܠܗ utilization. ܬܪܝ ܙܘܪ̈ܐ utilization ܚܫܒܘܢܐ ܝܢܐ ܩܐ credit score. ܥܕܢܐ ܒܥܝܢܐ calculate ܥܒܕܝ ܠܗ. ܚܕ individual utilization، ܩܐ ܟܠ credit card utilization ܚܫܒܘܢܐ ܝܢܐ، ܚܕ ܚܫܒܘܢܐ overall. ܟܠ limit ܕcredit cardܘܟܘܢ ܡܘܝܕܠܐ total ܡܚܝܐ ܝܢܐ، ܚܪܬܐ balanceܘܟܘܢ total ܡܚܝܐ ܝܢܐ، ܐܝܐ ܗܘܝܐ ܝܠܗ overall utilization. Utilization ܟܡܐ ܕܚܕܟܐ ܗܘܝܐ، ܐܚܬܘܢ credit scoreܘܟܘܢ ܒܘܫ ܒܙܝܕܐ. ܗܝ ܥܕܢܬܐ ܕܐܚܬܘܢ pass ܥܒܕܝܬܘܢ 70%، ܫܪܘܝܐ ܝܠܗ ܚܪܒܐ hit ܗܘܝܐ credit scoreܘܟܘܢ. 80% ܪܒܐ ܚܪܒܐ، 90، 95 ܡܛܝܐ ܝܬܘܢ، ܗܝ ܥܕܢܬܐ ܒܚܙܝܐ ܝܬܘܢ ܚܕܟܐ ܒܠܟܐ 70 point، 80 point credit scoreܘܟܘܢ ܒܨܠܝܐ ܝܠܗ. ܐܢ ܗܘܝܬܘܢ over limit ܕܚܝܫܐ، ܐܚܪܢܐ ܗܝ ܥܕܢܬܐ ܥܠܘܠ ܡܢ 100 point creditܘܟܘܢ ܒܨܠܝܐ ܝܠܗ. ܗܡܫܐ ܗܘܫܘܟܘܢ ܗܘܝܐ ܥܠ utilization، ܚܡܝܡܘܢ ܠܗ ܚܘܬ 30%. ܡܢ 30% ܩܕ ܙܝܕ ܠܗ ܢܝܚܐ ܢܝܚܐ ܫܪܘܝܐ ܝܠܗ creditܘܟܘܢ hit ܗܘܝܐ. ܗܡܙܡܚ ܚܪܬܐ ܩܕ ܡܘܕܝ ܐܗܐ ܫܘܠܐ ܡܨܚ ܥܒܕܚ ܠܗ ܩܕ ܡܨܚ utilization ܒܘܫ ܠܬܚܡܚ ܠܗ. ܐܢ ܐܝܬܠܘܟܘܢ ܓܘ ܬܚܡܢܬܘܟܘܢ ܐܝܬܠܘܟܘܢ ܩܕ ܐܕܝܐ ܓܘ ܬܪܝ ܝܪ̈ܚܐ، ܬܠܬܐ ܝܪ̈ܚܐ، ܚܡܫܐ ܝܪ̈ܚܐ، ܚܕ ܫܢܬܐ ܐܚܪܬܐ، ܐܚܬܘܢ ܚܕ big purchase ܗܘܐ ܠܘܟܘܢ، ܗܕܐ ܒܥܝܬܘܢ ܡܫܝܢܐ ܙܒܢܝܬܘܢ، ܚܕ ܒܝܬܐ ܙܒܢܝܬܘܢ، ܡܢ ܩܕܡ ܗܕܟܐ ܚܕ ܦܨܘܠܬܐ ܓܘܪܬܐ ܫܩܠܝܬܘܢ، ܟܡܐ ܡܢܕܝܢ̈ܐ ܐܝܬܢ ܩܕ ܠܐ ܓܪܓ ܥܒܕܝܬܘܢ ܠܗܘܢ. ܗܝ ܩܕܡܝܬܐ ܝܠܗ credit card ܠܐ ܦܬܚܝܬܘܢ. ܐܝ ܕܬܪܝ ܝܠܗ credit card ܠܐ ܕܘܪܝܬܘܢ. Credit card ܦܬܚܬܘܢ، credit card ܕܒܪܬܘܢ، credit scoreܘܟܘܢ ܒܬ ܡܨܠܝܐ ܠܗ. ܘloan ܕܩܕ ܒܫܩܠܝܬܘܢ ܠܗ based on credit score ܝܠܗ، ܒܘܫ ܨܦܝܝ ܝܠܗ ܩܕ ܐܗܐ ܫܘܠܐ ܠܐ ܥܒܕܝܬܘܢ ܠܗ. ܘܒܘܩܪܐ ܐܠܗ ܩܕ ܐܢ ܐܚܬܢ ܚܕ ܥܕܢܐ credit card ܦܬܚܚ، ܩܡܘ credit score ܢ ܓܪܓ ܨܠܝܐ. ܝܢ ܩܡ ܒܕܒܪܘܟ ܩܡܘ ܓܪܓ credit score ܢ ܓܪܓ ܨܠܝܐ. ܚܕ ܡܢ ܕܐܢܝ ܡܢܕܝܢ̈ܐ ܕܩܕ ܥܠ credit score ܚܫܒܘܢܐ ܝܢܐ، ܐܠܐ ܝܠܗ ܩܕ ܟܡܐ ܥܕܢܐ ܐܝܬܠܘܟܘܢ ܐܚܬܘܢ credit، ܟܡܐ history ܐܝܬܠܘܟܘܢ، ܐܕ 2 ܫܢ̈ܐ ܝܠܗ، 5 ܫܢ̈ܐ ܝܠܗ، 10 ܫܢ̈ܐ ܝܠܗ، ܐܢ credit ܕܩܕ ܐܝܬܠܘܟܘܢ، account ܕܩܕ ܐܝܬܠܘܟܘܢ، average ܥܒܕܐ ܝܢܐ. ܐܡܪܐ ܝܢܐ ܚܘܒ ܐܗܐ 2 ܫܢ̈ܐ ܦܬܝܚܐ ܠܘܟ، ܐܚܪܢܐ 3 ܫܢ̈ܐ، ܐܚܪܢܐ 5 ܫܢ̈ܐ، ܐܢ ܟܠܗ total ܡܚܝܐ ܝܢܐ average ܡܨܘܟܘܢ ܐܝܐ ܗܘܝܐ ܝܠܗ aged credit ܕܝܘܟܘܢ. ܐܚܬܘܢ ܗܝ ܥܕܢܬܐ ܕܚܕ credit score، credit card ܦܬܚܐ ܝܬܘܢ، ܐܘ credit card ܚܕܬܐ age ܝܠܗ 0. ܒܘܬ ܕܐܝܐ aged history ܝܘܟܘܢ ܒܨܪܐ ܝܠܗ، ܘscore ܘܟܘܢ ܒܨܪܐ ܝܠܗ. ܝܠܗ ܕܠܝܠ ܕܩܕ credit score ܒܨܪܐ ܝܠܗ. ܘܗܝ ܥܕܢܬܐ ܕܒܕܒܪܘ ܝܬܘܢ، ܚܕ credit card ܐܝܬܠܘܟܘܢ ܩܕ ܒܕܒܪܘ ܝܬܘܢ، ܬܪܝ ܡܢܕܝܢ̈ܐ ܩܒܘܡܐ ܝܢܐ. ܚܕ، ܐܚܬܘܢ history، age ܒܨܪܐ ܝܠܗ، ܟܘܢ ܗܘ card ܐܝܬܠܘܟܘܢ، ܚܕ ܡܬܚܐ ܝܪܝܟܬܐ ܐܝܬܠܘܟܘܢ، ܒܕܒܪܘ ܝܬܘܢ. ܚܕܟܡܐ overall credit limit ܘܟܘܢ ܒܨܪܐ ܝܠܗ، means utilization ܒܙܝܕܐ ܝܠܗ. ܘܒܘܬ ܕܐܝܐ ܐܗܐ ܟܪ ܡܬܒܝ ܠܗ credit ܘܟܘܢ، ܒܣ ܐܢ ܐܝܬܠܘܟܘܢ ܬܚܡܢܬܘܟܘܢ ܩܕ ܓܘ ܐܫܬܐ ܝܪ̈ܚܐ ܐܚܪ̈ܢܐ ܚܕ ܫܘܠܐ ܓܘܪܐ ܥܒܕܝܬܘܢ، ܒܝܬܐ، ܡܫܝܢܐ، ܚܕ ܡܢܕܝ ܙܒܢܝܬܘܢ، credit card ܠܐ ܦܬܚܝܬܘܢ ܘcredit card ܠܐ ܕܘܪܝܬܘܢ. ܐܢ ܐܗܐ ܚܕ tip ܐܚܪܬܐ ܒܥܝܢ ܝܗܒܢܘܟܘܢ، ܐܢ credit ܘܟܘܢ ܚܕܬܐ ܝܠܗ ܘܒܥܝܬܘܢ establish ܥܒܕܝܬܘܢ ܠܗ، ܟܐ ܡܨܝܬܘܢ ܐܚܬܘܢ ܐܢ ܒܪܩܐ، PG&E، water، ܐܢܐ ܐܝܬܢ ܚܘܬ ܫܡܘܟܘܢ، ܐܢܝ ܟܐ ܡܨܝܬܘܢ ܬܢܝܬܘܢ ܩܐ credit company ܩܕ report ܥܒܕܝ ܠܗܘܢ، payment ܕܩܕ ܬܡܐ ܗܘܝܘܟܘܢ ܠܗ، ܐܙܐ ܡܐܟ history ܗܘܝܐ ܩܬܘܟܘܢ ܩܕ ܡܨܝܬܘܢ credit ܘܟܘܢ build ܥܒܕܝܬܘܢ، ܡܙܪܙܝܬܘܢ. ܥܕܢܐ ܕcredit card offer ܒܐܬܝܐ ܝܠܗ ܩܬܢ، ܐܚܢܢ ܐܢ benefit ܕܩܕ ܐܝܬܠܗܘܢ ܒܚܙܝܐ ܝܘܚ ܐܚܬܢ، APR ܒܚܙܝܐ ܝܘܚ، annual fee ܒܚܙܝܐ ܝܘܚ، ܐܢ reward ܐܝܬܠܗ reward ܒܚܙܝܐ ܝܘܚ، transfer fee، cash advance fee، ܐܢܐ ܡܢܕܝܢ̈ܐ ܟܠܗ ܒܚܙܝܐ ܝܘܚ. ܥܕܢܐ ܕapply ܥܒܕܚ ܩܬܘ، ܐܚܢܢ based ܥܠ ܕܐܝ information ܩܕ ܝܗܒܚ credit card، ܐܝܬܠܗܘܢ ܚܕ algorithm ܩܕ ܐܗܐ ܐܢܐ process ܥܒܕܘܢܐ ܩܐ ܕܝܢ ܡܪܢ approve ܝܘܬ ܝܢ ܠܐ ܝܘܬ. ܗܘ ܡܢܕܝ ܐܢܢܩܝܐ ܩܕ ܝܠܗ، ܐܚܬܢ ܟܐ ܡܨܚ ܛܠܒܚ ܡܢ credit card مثلا، ܐܢܐ ܐܚܢܢ ܚܕ limit ܒܥܝܚ، 5000، 6000، whatever، 10000. ܐܝܢܐ ܠܐ ܡܨܚ ܩܬ ܬܢܚ for sure ܐܚܬܢ ܚܕ ܒܥܝܚ. ܟܐ ܡܨܚ ܥܕܢܐ ܕܒܘܫ ܒܨܘܪܬܐ ܝܗܒܠܢ offer ܠܐ ܩܒܠܚ ܠܗ، ܐܝܢܐ credit card limit ܝܠܗ ܚܕ decision ܩܕ credit card company ܒܕܒܩܘܢܐ ܩܐ ܕܝܢ ܝܗܒܘܢܐ. ܐܕܝܐ ܗܡܙܡܚ ܒܣ ܕbalance transfer ܘcash advance. ܐܚܬܘܢ ܐܝܬܠܘܟܘܢ ܐܕܝܐ ܚܕ ܕܢܐ credit card، ܗܠ ܐܝܬܠܘܟܘܢ ܕܝܢܐ 5000، 10000 ܕܝܢܐ ܐܝܬܠܘܟܘܢ. ܗܐ credit card rate ܝܠܗ 25%، for example. ܐܚܬܘܢ ܟܠ ܝܪܚܐ payment ܝܗܒܝܬܘܢ، ܐܕܝܐ minimum payment ܝܗܒܝܬܘܢ، 300 ܕܘܠܪ ܝܗܒܝܬܘܢ، ܐܝ ܒܝܪܚܐ ܐܚܪܬܐ bill ܒܐܬܝܐ ܝܠܗ ܒܚܙܝܐ ܝܬܘܢ ܡܢ ܕܐܢܝ 300 ܕܘܠܪ، ܐܢ 250 ܕܘܠܪ ܚܝܫܢܐ ܩܐ interest، 50 ܕܘܠܪ ܡܢ ܕܝܢܘܟܘܢ ܡܨܝ ܠܗ. ܚܪܬܐ ܬܚܡܘܢܐ ܝܬܘܢ ܐܢ ܗܪ ܗܕܟܐ ܐܗܐ ܡܣܠܐ continue ܗܘܝܐ، ܐܝܡܢ ܐܗܐ ܕܝܢܐ ܒܓܠܐ ܦܪܩ. ܚܕ ܡܢ ܕܐܢܝ ܐܘܪ̈ܚܬܐ ܕܩܕ ܟܐ ܡܨܝܬܘܢ ܥܒܕܝܬܘܢ ܠܗ ܝܠܗ balance transfer. Balance transfer ܡܘ ܝܠܗ؟ Basically، ܚܕ credit card ܐܚܪܬܐ ܦܬܚܬܘܢ، ܐܝ credit card ܐܚܪܬܐ ܩܬܘܟܘܢ limit ܝܗܒܐ ܝܠܗ. ܐܝ credit card ܐܚܪܬܐ ܒܐܬܝܐ ܝܠܗ ܩܬܘܟܘܢ، for example، 15000 limit ܝܗܒܐ ܝܠܗ. ܐܚܬܘܢ ܩܐ ܕܗܝ credit card company ܐܚܪܬܐ ܐܡܪܬܘܢ، ܡܢ ܕܐܢܝ 15000 ܩܕ ܩܬܝ ܝܗܒܝܬܘܢ، 10000 ܗܒܠܘܢ ܠܗܘܢ ܩܐ ܕܐܗܐ company ܩܕ ܐܢܐ ܕܝܢܢ ܝܢ. ܐܢܝ pay ܥܒܕܐ ܝܢܐ، charge ܥܒܕܘܟܘܢ ܚܕ ܙܘܙܐ ܙܥܘܪܐ charge ܥܒܕܘܟܘܢ، ܐܝܢܐ ܐܢ credit ܘܟܘܢ ܗܘܐ ܨܦܝܝ، ܒܚܙܝܐ ܝܬ ܚܕ ܫܢܬܐ، ܚܕ ܫܢܬܐ ܦܠܓܐ، ܩܐ ܕܝܘܟܘܢ ܒzero interest ܝܗܒܢܐ. ܐܝܬ ܓܘ ܕܐܗܐ ܥܕܢܐ ܕܩܕ ܚܕ ܫܢܬܐ ܦܠܓܐ zero interest ܐܝܬܠܘܟܘܢ، ܐܚܬܘܢ ܐܝܬܠܘܟܘܢ ܚܕ ܥܕܢܐ ܩܕ ܡܨܝܬܘܢ ܐܗܐ ܕܝܢܘܟܘܢ pay ܥܒܕܝܬܘܢ ܠܗ ܟܠܗ ܝܢ balance ܡܒܨܪܝܬܘܢ ܠܗ. Otherwise، ܐܢ ܒܥܝܬܘܢ ܒܗܪ ܕܗܝ 20، 30% ܕܩܕ ܥܠ credit card company ܐܝܬܠܘܟܘܢ continue ܥܒܕܝܬܘܢ ܠܗ، ܪܒܐ ܥܕܢܐ ܒܓܪܫܐ، normally ܐܢ فقط minimum payment ܝܗܒܝܬܘܢ ܒܚܙܝܐ ܐܢ 20 ܫܢ̈ܐ، 22 ܫܢ̈ܐ ܒܓܪܫܐ ܗܠ ܚܕ ܡܨܝܬܘܢ pay off ܥܒܕܝܬܘܢ ܠܗ. ܡܢܕܝ ܐܚܪܬܐ ܩܕ ܐܝܬܢ credit card، ܝܠܗ cash advance. ܩܕ ܐܚܬܘܢ ܟܐ ܡܨܝܬܘܢ ܐܙܠܝܬܘܢ ܡܢ credit card ܕܝܘܟܘܢ cash ܫܩܠܝܬܘܢ، ܠܐ ܝܘܢ suggest ܙܘܕܐ ܐܗܐ ܫܘܠܐ، ܟܘܢ ܗܡ fee ܪܒܐ ܝܢܐ، rate ܕܩܕ ܝܠܗ ܥܠܘܠ ܝܢܐ. ܟܐ ܡܨܝܬܘܢ ܐܗܐ ܫܘܠܐ ܥܒܕܝܬܘܢ ܠܗ، ܐܝܢܐ it's not suggested. ܗܡܫܐ ܚܝܘܬܐ ܠܐ ܝܠܗ ܗܘ ܓܘܪ ܕܩܕ ܒܥܝܐ، ܚܕ ܚܕܟܐ ܚܝܘܬܐ ܪܒܐ ܡܟܘܦܐ ܒܥܝܐ ܝܠܗ. ܐܝܬ ܥܕܢܬܐ ܕܩܕ ܒܢܦܠܚ ܐܚܬܢ ܒܚܙܝܐ ܕܝܘܚ ܒܫܘ credit card ܝܗܒܝ ܠܢ ܝܗܒܚ ܠܗܘܢ، ܐܝܬ ܚܕ ܣܪܝ ܡܢܕܝܢ̈ܐ ܩܐ ܒܘ ܡܢܗ، beside credit score ܐܕܝ collections ܝܢܐ، ܚܕ ܣܪܝ step ܝܢܐ ܩܕ ܓܪܫ ܫܩܠܚ ܠܗܘܢ، ܐܝܬ ܓܘ ܕܗܝ ܚܘܪܙܐ ܐܚܪܬܐ ܐܢܐ ܒܣ ܕܐܦ ܗܡܙܡܢ ܩܕ ܡܘܕܝ ܡܨܚ ܐܢ collections handle ܥܒܕܚ ܠܗܘܢ، ܡܘܕܝ ܡܨܚ ܫܝܦܚ ܠܗܘܢ ܝܢ negotiate ܥܒܕܚ ܠܗܘܢ. ܗܘܝܡܘܢ ܥܡܢ، ܓܫܩܘܢ ܠܗ ܚܘܪܙܢ، ܐܢ ܚܕ ܒܘܩܪܐ ܗܘܝ ܠܘܟܘܢ، ܐܢܐ ܝܘܢ ܓܢܣܘܢ ܗܘܪܡܙ، emailܝ ܘܬܠܝܦܘܢܝ ܝܠܗ ܥܠ ܫܝܫܐ ܕܦܪܣ ܚܙܘܐ، ܟܐ ܡܨܝܬܘܢ email ܡܚܝܬܘܢ ܠܝ، text ܡܚܝܬܘܢ ܠܝ، ܙܝܓܐ ܡܚܝܬܘܢ ܠܝ، ܚܕ ܗܝܪܬܐ ܡܨܐ ܡܢ ܐܝܕܢ ܦܠܛܐ، for sure ܥܒܕܚ ܠܗ ܩܐ ܒܢܝ̈ ܐܘܡܬܢ. ܗܘܝܬܘܢ ܒܣܝܡ̈ܐ.